မင်္ဂလာပါစင်ချီပရင်ပရိုဒက်ရှင်မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးချိန်အခါနဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်ကျူလေတဲ့ဘူရှာကောင်းသူကိုကဲ့တင်မကောင်းသူတွေဖယ်ရှားပြစ်ဖို့ဂမ်းမီရအတက်ပညာသိအပ်စေရဆရာများထံမိနာခံကနန်းသက်ရှာဖွေကာတီလာဗီယာဖုန်တရေပြိတ္တာလုံးကဝေမကြမ်းပါအောက်လန်းတစောက်ကန်းအမောင်လန်းကမကောင်းမှုမိစ္ဆာဘိယံတွေနေနေကပါတသိပညာမနေသာခொနေရဲ့တမိသားတို့ကြီးပွားစီရန်ကြံဆောင်ကအမားထုစီရိုက်မတရားရာသူမကြိုက်ပါသဘောနဲ့ပြူမနှောနဲ့ပြူဒီစဘူးသူလိုလူရှာမရှာပါပဲညာသာတာတေတာတေလာဒီယာTate, ညနေမှာပြန်ပါလားမော်တာတေကဟာရတာဗောတကြီးရဲ့ဆရာတော်ကအเจ้าဝင်ပြန်ကြွားသားနေပြီလေဟင်ကျုပ်ကဆရာတော်ပြန်သွားပြီဆိုတော့ရွာထဲမှာရှောက်ပတ်လဲကြည့်ဦးမှာဗျအေးတကြီးတို့ရွာရဲ့လူချက်ကလေကျန်းတော့ကျုပ်ကညနေစာပါစားပြီးမှပြန်ဦးမှာဗျစားပါကွာတို့ဒီရွာမှာလူတွေဆိုတာပူရာချန်တာတွေများလို့လို့မင်းတော်ကမိမိပိုက်အတွက်ထမင်းညိုင်နဲ့ထည့်ပေးလိုက်ဦးမယ်အဲ့လိုတော့မြူတော့ပါဦးဗျကျုပ်ပိုက်ကိုပဲပြည့်အောင်စားသွားလိုက်တော့မဟုတ်ပြီလားအေးပါကွာအေးပါကြည့်ဟေးဆရာတော်ဘယ်အောင်အော်ဆရာတော်အခုလေးနောက်ကိုကြွားပါလေကွာဒီမှာအလှူတန်းပြီးသွားလို့ကွာဆရာတော်ဖျားကြီးပြန်ကြွားတာစိတ်မချဘူးသူကိုယ်လည်းလိုက်ဖို့လေဟာဒါနေပေါင်းကွာမင်းကဘာဖြစ်လာငကောင်းရဒုက္ခပါပဲဗျာခိုးအင်းကြီးမှဆူညံ့နေရပဲဗျာဟင်ဟိုနှိမ့်ကြီးပဲကြီးတခွေးပဲများကတ်လာဆိုကျွန်တော်ဝင်ချောင်းကြည့်သေးတယ်ဟိုအထက်မှာဘာမှမရှိပဲနဲ့ဝန်းနှံကိုကျဲကြပါပဲဗျာအခုကျွန်တော်ကျောင်းလောက်လာနေဆရာတော်လာလျှောက်တာဗျာခက်တော့ခက်နေပြီကွာဆရာတော်ကလည်းမရှိဘူးဆိုတော့ဒီလိုကောင်ကကောင်းရဒီမှာအလူရှိတော့သူလည်းစားချင်တောက်ချင်လို့နေမှာပေါ့ကွာအဲ့တော့မင်းတမိနေဟင်းတွေကိုငါပြောပတ်တယ်ထည့်ပြီးအဲ့ချံဝန်းတွေသွားချတာနော်ပြီးတော့အလူချင်းလူမတွေကစေတနာတန်တန်နဲ့ကျူးရယ်စားပါတောက်ပါဘာညာပေါ့ကွာအဲ့ဒါကိုမင်းပြောပြီးတော့မင်းချက်ချင်းပြန်လာခဲ့ကွာဟုတ်ကဲ့ဟုတ်ကဲ့ကြီးဟုတ်လားအေးအေးသွားလိုက်သွားလိုက်ဘလူဖြစ်တာတော့တကြီးရဲ့အဲ့ဒီအိမ်မှာတရေတွေပါနေများရှိနေလို့လားရှိရပါမောင်ရရှိတာမှာနှစ်နဲ့ကိုချီနေပြီကွာပြီးတော့အဲ့ဒီအိမ်စောက်ထားတဲ့ဥစည်ဆိုတာလည်းမနစ်ကမှဆုံးထားတာဩအိမ်ကြီးဆိုတာလည်းကွာတအင်းလုံးစိတ်ကြိုက်စောက်ထားတာကျိုးနေကြီးပဲဒါပေမဲ့ခက်တာအဲ့ဒီအိမ်ကိုစောက်ပြီးကြတယ်လူကိုတက်နေလို့မရတာကွာခြောက်လိုက်တဲ့တရေဆိုတာလည်းကွာစဉ်းစားစရာပဲဘယ်လိုဖြစ်တာလဲဗျာဘယ်လိုဖြစ်တာလဲဆိုတော့ဘယ်သူမှမပြောတတ်ဘူးကွာ
แต่แกลูกเองชอบแต่เทมาติดชอบว่าชอบดีป้าเลยส่วนเลยเสียเราแต่มาเราเนี่ยยุบพัดแต่เลยเสียเลยเจ้าว่าอะไรไหมอะคุณอายุเนี่ยเสียพันเนี่ยเสียมาหูนั่งเจนี่ได้ยาเสียวมันชิวกว่าตาส่วนใหญ่ไอ้เตี้ยวเสียอะไรไปเนี่ยนี่มันจีเจ้าละเราด่าบ่ตาดีอาอุ้งเสียมาส่งเงินอาส่วนเสียอะไรแต่เทมาไล่ส่งเงินนี่ละกว่าก็แสดงในแต่ไหนเนี่ยลีทำไมไม่เสียเราแต่เมียเสียอะไรอารมณ์เลชั่วตัวจ้าละไปกว่าโอ้ท่านนี่ตาดี นี่ถ้าเราอุ้งยอมมาทำไมจีสูเสียดีสิ่งที่เราไม่เนี่ยเด็กเสียดีสิ่งที่เราเนี่ยนี่แหละนี่นี่ไหนเลยชาบูเดออุ้งเสียมาตีเงี้ยสวยไม่เอาดาบไปมาจีดีไปกว่าอ๋อไอ้หัวตาเวกว่างั้นไม่เอาไม่เนี่ยไอ้หนูเราเลยไม่เข้าใจว่าเจ้าเสียอุ้งไม่เอาเนี่ยเสียโนพารัวเราตะคู่ตุลุลอยเนี่ยเอาเงี้ยจ่าเลยเนี่ยเอ้เสียโนพาไอ้เราเอาเงี้ยเนี่ยข้าจะรอเจ้ากูไม่กวนสิ่งที่พี่เกเรไอ้เรื่องไม่กวนเสียนานาบาวาริวมีน
ตัวเองเนี่ยเอ็ดเนี่ยสุดแล้วสินซาไปเลยย่าเราบ่เปล่าถ้าสมมุติเตยเตยสีสีไม่ไม่มีนี่เลยบ่อ๋อที่รู้เรื่องเลยไม่เข้าบ่เปล่ากูตุ้ยจีมีจีนาดิจีจีนาดิจีไปตัวเองเนี่ยกวนเพชรสีเนี่ยเปลี่ยนเพชรอะไรไอ้ข้าใจเนาะไม่ดูยามันมีอะไรบ่เปล่าอ๋อถ้าสมมุติเตยไม่เอ็นเนี่ยเวียนเลยบ่ฮู้ล่ะหมอตาดิเวียนนายนาบ่เปล่าเวียนสมะเตยเวียนไป เตยขึ้นนะเตยขึ้นนะลูกศิษย์ลูกมาก็จุ้ยเลยเขาอีทำไมต้องกูสาวตากว่าโอ้โหกูเราลำไม่สานเลยเนาะเจ้าตัวมาซะเจ้ากับเตยเจ้าจะเดี๋ยวเนี่ยยังไปจีพี่บ้ามาลำมองตาดีเอ๋ดูอยู่ว่าดูอยู่ตาดีอะไรยังไปสวยไอ้กวางกูรู้บ้ามาตัวเอ๋ยาวูกูพี่บ้าเลยเนี่ยเจ้าก็มาเจ้าจะเบาโอ้งงง งาเปล่าเลยแต่เราลุกแค่ละให้ก่อนลุกแค่อยู่ได้สิเออเขาเรียกมองตาดีอ่ะไอ้ที่เอี่ยวดีเนี่ยแต่จีไม่รู้เลยอะไรไม่พอใจตัวเองล่ะโอเคฮ่าไม่เลยบอกดีสิอ่ะเมื่อไงเจ้าใจยังกว่าเอ้ยวะเนี่ยไม่ไรวุ้นสุดเลยงาเดียวสิจีไปเลยแต่บอกคุณรอรอเถอะแต่ไม่รู้ตัวกูสิเนี่ยตาดีสิมาไอ้เอี่ยโตตองแกทีนี้ไอ้เอี่ยมองแต่จีไม่รู้ไม่ติดชาเปล่าแกจ้าล่ะโอเคตาดี เนี่ยตะเกียงวิ่งเยอะหรือล่ะโอ้ไอ้เนี่ยตะเกียงเตี้ยชอบด่าน้องเหรอที่มากูกังไอ้มาสีนี่อะก้าตีปีดานานาบ่าวแต่สีปีดาลีบ้าเจ้าก็รู้บ้าเจ้าเสียสีรู้ร้องเจ้าเนี่ยพอไล่เขาจะมาบ้าโอ้เจ้าก็รู้โอ้เตี้ยเอาเดือดสุดละเตี้ยเจ้าด่าบ้าอะกูดูพอกังรู้ว่าเราเตี้ยไม่เปลี่ยนเนี่ยเตี้ยพาเราก็ละไอ้สีไปฮ่าฮ่าฮ่าเจ้าว่าเนี่ยอะไรกว่า กูไหนอย่างทุนหนีไปกูยังไงเอ๊ะตัวเจ้าตัวเปล่าเอ๊ะลาบาวิฮะเยอะมึงจะเลิกอยู่ละตัวเจ้าเลยไอ้ตาดีลาบาวิฮะเมีย เจ้าตาดีอยู่ไม่ตีจานเลยน้อยอยู่โอเคงานเปล่าอะไรแต่ไม่กว่าอยู่ไม่เที่ยวงานอะไรตีจานเลยน้อยอ๋อมาลุ้มเลยเนี่ยมาเจ้าเลยน้อยอยู่มีชีวิตอะไรเจ้าเลยน้อยอยู่ตาดีอะตาดีงานเจ้าเลยตัวเนี่ยตาดี ไอ้เจ้าเลยเนาะตาดิตาดิไอ้เจ้าเลยเนาะตาดิเดี๋ยวเดี๋ยวโอ้ไอ้เจ้าไปสู้มาความเมียตาดิอ่าเจ้าไปสู้มาไม่ตัวนี่ดีกว่าเหรอตาดิเล่าไปเจ้าเหรอ
哈！啊！跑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 ！
你这搞不着，不好呀！突然呐，你这爷爷，你大爷，那能怕啥？龙王没弄着。好好，张淼，淼淼，你，都搞嘛嘞？报警呢？这个路，没那里大呗？你搞你啊，可没路抓的，我也没事。啊，没嘛，没胡。啊，老了，没路了，你，大弟，这个路我玩一下，大弟。 他妹，嗯，拉嘛木包去，不不不不不，对，地震有拍他了，拉嘛木路拍，哎，拍也几年，没得眼的你啊。我路跑路面，这路面，塞进你的。他妈的，他妈的，我别玩玩呀，我真不玩呀，我不不不不，老子再见了，到底老子要不要玩呀，老不玩呀，不玩不玩，老弟我来，来来来，老不玩呀。 那怎么搞的？怎么？啊，搞的。啊，没有人，老家来的过。好点的鸡啊！俺们没有么少人，哪里去电话了？咱两个搞的。哦，来吧，玉霞。大鸡。哎，要得不啦？哎，没得啊，你来家里杀鱼着。 我抽点木烟，你那木啊，待会我来。待会来了。兄弟，见到吧，大弟。给，大弟，你娘把你面对过来，表表吧，我讲。啊，大弟啊，表什么？我俺家进的米瓜。嗯，这也一个对的，哎。 爹爷以后了，他表表表嘛，我们大弟啊，哎，爹爷啊，要加一遍，啊，包办嘛，为么办？这过路啊嘞，蛮难的啊，你这搞一毛，啊，出家了，哎，爹爷也搞嘛，啊，包几年？啊，就是要搞那搞一百块，但那，哎，搞一五年了，没有么招呼了。 没找包呀，就这着，大庙里修呢。哦，你怎么？弟弟爷爷，弟爷的嘛，怕老的。哎，弟弟爷爷，哎，爷爷来站我，没得也比着怕他啥呀？哈，怕他爷爷的哦，没弄他不就下面老虎了？没老虎呀，就是听那着，弟弟爷爷，哎，爷爷来站我怕他的，来丢，老老家么没保护。 哈，不都是跑跑的，比如，哎，你那嘛，家家里的等你啊，把路看到跟他穿的了。嗯，哎，妈妈嘞，爸比是伊妈没修，哎，爹伊啊，哎，伊来站我，没得也拍他一样的比如，少他把少奶少奶嘛，轰咚轰，过来是不是？家乖的呢，表家的呢，哎，路等你家啦。好的，大姐啊。 哦，就是，那你就表他了嘛呗，俺一等家来的，对呀，这实在懂那边。哎，啥别讲啊，伢说的喏，弟弟爷爷，俺不都到了庙个了，地方要你的帮忙个。弟弟爷爷，警察在口口叫门了，我就叫庙来着，身上都没啥肉瓜，你去不了嘛，就没路得了，俺熬下呗。好的，姐啊，弟弟爷爷看啥呢啊？我觉得哦，路庙最近来这边。 大弟，你不就老慢了？哦，不要，没啊，对就是比大叔了，没事啊，一般的，没面子吧，老瓜。就来，哎呀，为先生你那边？给，加班那边，苦为老来着。哎，王大弟，把皮鞋呢，把表子呢，只有表呢。苦姐姐们，俺安心的考虑了，明天别对面。都是俺的第一手皮子的呀，哎，那我问我叫你啥子了？老表妹都稀里哗啦瓜。
ငွေပါပုံပေးလိုက်ဦးမှာဟာဟိုအင်းရှင်နေဦးတော့နောက်နေမှာပဲသွားတွေ့ကြမယ်လေကျုပ်လဲမင်းစရာမြန်းစရာလေးတွေရှိသေးတယ်ဗျအေးပေါ့လီမင်းလည်းမင်းအကြောင်းတော့ရှိမှာပေါ့ဟာဒါနဲ့ငါကောင်းဗျာတကြီးမင်းညာကသူနဲ့တူတူအိတ်တာလားဟုတ်တယ်လေသူနဲ့တူတူအိတ်တာကြီးအဲ့ဒါဆိုလေဒီညာမှာစိုက်အိတ်ပေးလိုက်ပါကွာဒီပြင်ရောဆိုတော့ငါအားနာလို့ကွာတကြီးကလုံးပြန်ပြီဗျာတကြီးဟေးပြန်တော့မလားအေးဒါဆိုလေတို့ကြီးသွားကြရအောင်လေဒါဆိုကျုပ်ရွာထဲလေးလိုက်ကြည့်ကျင်လို့တစ်ချက်လိုက်ခဲ့မယ်လीနော်အေးပါအေးပါကောင်းတော့ပေါ့ဘာကြဆုတတိဘာဘာစဉ်းစားနေတယ်။တင်းရတင်းရပဲပေါ့။စိန်စာတင့်ထိုင်မလွတ်ဘူးဟာ။သူ့စိန်စာရှိတယ်လို့ခံရမှာပဲ။ तू ကဘလို့ဖြစ်တာတော့မဖဲဝါ။တီဘောမင်းပါတော်မူပြီ။တို့တိုင်းမီသူ့ကျမဝါရောက်တဲ့ချိန်အင်္ဂလိပ်ခေတ်ကပေါ့။ရောင်စုံတပုံးတွေဓမြတွေပေါ်နေတဲ့ချိန်ဒီနယ်ပယ်မှာပိုတောက်ထိန်ဆိုရယ်ဓမြဘောကအရန်ဆိုးသွားနေသူပဲလူတက်တဲ့နေရာမှာလဲရက်ဆက်ကြမ်းကြုတ်လုံးနေသူဟာဟာရဲ့ပစ္စည်းပဲငါတပြည့်တည်းစီကမင်းရဲ့ကိုလူယုံသွားတဲ့ပစ္စည်းတွေပြန်မပေးမချင်းမင်းကိုငါပိုင်တယ်ငါတောက်လို့လည်းရတယ်ညည့်ရီကြက်စရာမလို့အဲငါရဲ့သဘောပဲငါရဲ့သဘောပဲအဲ့လိုမလုပ်ပါနဲ့ရှင်ကျမတောင်းပါပါတယ်ကျမကိုလွတ်ပြေးကြပါနော်ကျမရဲ့ကိုကကျမကိုကယ်ဖို့ရှင်တို့ရှင်တို့ပြင်ဆင်ပြင်ပေးပါပါကျမကိုလွတ်ပြေးပါနော်တောင်းပါပါတယ်ဟာပြန်ပြောလားပြန်ပြောလားကျမကိုလွတ်ပြေးပါငါတို့ပြင်ဆင်မရဘဲနဲ့နင့်ကိုလွတ်ပြေးလိုက်ငါနွားလားခွေးလားအေးနင့်ကိုဒီကပြင်ဆင်ရတယ်ငါနင့်ကိုတတ်မှာပဲနင့်ကိုကြားရရလေဘောတောက်ထိုင်နေတွေ့ခွေးလည်းလို့ရဖြစ်စီရမယ်နင်သိလားရောတယ်ကြားကြီးကပစ္စည်းတွေလာပြန်ပေးသွားတယ်သူညမကိုပြန်လှုပ်ပေးပါတဲ့အဲ့ကြောင့်နွားနွားသူညမကိုပြန်မပို့ပဲနဲ့ပစ္စည်းကိုလာပို့တယ်ဆိုတော့အဲ့ပစ္စည်းကအစ်စ်ဘယ်တော့မှမဖြစ်နိုင်ဘူးအတုပဲဖြစ်မယ်အဖွင့်ရဟောဆရာရဲ့အတုလားအစ်စ်လားသိအောင်ဖွင့်ကြည့်ရတာပေါ့ဖွင့်ကြည့်လိုက်အဲ့လိုဖြစ်တော့ဟိုဘက်ဖွဲ့ရဓမြတွေပဲလေအဖွဲ့လိုက်ပြန်တိုက်ကြတာပေါ့ဘူတောက်ထိန်ဖွဲ့ရရှုံးပြီဘူတောက်ထိန်အဖမ်းခံလိုက်ရတယ်ဟဲ့တောက်ထိန်ဘေးကျုံးမင်းကိုဖက်ပြီးနေရတာတော်တော်ရရရှိမှာပဲကွာဟဲ့ဟဲ့တောက်ထိန်အာ sorry မင်းကဒီနေ့ဆာပြီးတော့တောက်ထိန်မဟုတ်တော့တောက်တက်ဖြစ်သွားပြီတောက်တက်ဖြစ်သွားပြီကောင်ကြားကြီးကြောက်ရပွင့်ကြောင်းမနေနဲ့ကွာတပ်လိုက်တပ်လိုက်ကြောက်တိုင်းလေတပြန်းဖို့လှုပ်မစွာတိုင်ရင်သရဲတယ်ကွာတိုင်ရင်သရဲတယ်ကဲကောင်းပြီလေမင်းကသေးမှတော့ငါလည်းတိုက်ရဲပြရမှာပေါ့ကွာငါညီမလေးသေလို့မသေရမှာဟဲ့ကောင်ဟာဟဲ့ဒီနေမြေမှာတောက်ထိတ်ဆိုတဲ့ကောင်မရှိမှကြားကြီးဆိုတဲ့ကောင်ပြိုင်ပဲกินမဲ့တဲ့ဘောရကဘောဖြစ်ပါကွာမင်းနားလေလားဒီမရောက်မင်းဒီကျုံးမင်းကိုဖက်ပြီးတော့တရေဖြစ်နေတဲ့နှလုံးနေအဲ့ဒါငါအမိတ်ကြားရဲ့အမိတ်ကြားရဲ့အမိတ်ကွာနားလေလားငါမျက်နှာပြောတာပဲလေနေမယုံရင်နေဆရာတွေမေးကြည့်ပေါ့သူကတိကျုံတတ်တတ်ပါဗျာဒုက္ခရောက်နေတဲ့နာနာဘာဝတကောင်ကဲ့တင်ပြီးကျင်တာဗျာသူသာလူရလူကြောင့်ဖြစ်မယ်ဆိုရင်လူအပ်သမျှကျုပ်ကစုံစမ်းပေးချင်တာနာနာဘာဝတွေကိုကဲတင်ပြီးတော့လေကျုပ်တို့ကုသိုလ်ရတာပေါ့ဗျာကောင်းတဲ့အလုပ်လုပ်တာပဲနင့်အတွက်ကောင်းပါပါဒါနဲ့ကျုပ်ကဘာဆက်လုပ်ရမှာတော့သူ့အကြောင်းနင်သိပြီးပြီပဲ तू ကမင်းမိကြောင့်ဒီလိုဖြစ်တာမှမဟုတ်တာ तू လိုကိုလိုဓမြဖို့တယောက်ပြောတဲ့အမိန့်ကိုဆွဲပြီးစွမီကိုဖတ်ထားတာလေဒါအမှန်တရားမှမဟုတ်တာဟာThank you.
อาจารย์จ้าบ่เปียจ้าบ่มองไงเนี่ยจ้าดิจี้ด้วยชูไปบ่ลูกบ่ฮะอ่านี่ๆๆพ่อซั่นบ่มาลูกเนี่ยงาซ่าแก่พี่ๆดีมาตัวอ่ะมองตาตีได้โหไปว่ะมะนี่อ่ะมาโดยว่าหลุลายเนี่ยเมนูเองจองตีหลุกุญีไปจินเลยแหละอ่ะเมนตะโบได้เปียวดิจี้อ่ะเลยเปียพี่เสียหลุโดล่ะอบ้าเล็ดแท้กระเดะอ่ะเสียบ้องส่งมะนายไงได้กิษาเลยเปีย ดีลูกกูนี่แม่เปียวတော့บาเปียวเสียหลุโดเลยเปียจุกก็เลยดีลูกกิษาမျိုးตึกเสร็จสุจินน่ะเปียดีอ่ะกูเรียเป็นไอ้ไอ้เองจองเสร็จเปียวเปียบ่าวดีลูกกูด่าดิอะบ่าดีเองนี้สอบผู้ก้องเปญ่นไปสุดแล้วจ้องเปญ่นตัวสิทธิ์ใจเวรอ่ะเปียพี่တော့แล้วตู้เยสิทธิ์ใจสอบดาบ่เปียสอบตรงอ่ะแล้วตะม้าเสียเรียญ่ญ่ซวยดีเองนี้อ่ะ6เดือนหลุเปียวเลยดังแม้อะบ่าบดุเปียวๆไม่ยอมเปีย ไดแม่เปียไอ้บี้ลูกไอ้ไอ้เอาเปี่ยวเมย์ลูกตรงตะเยอ่ะ6ดอลลาร์เว้ยเปียตีนลงย่าเสียไม่ရှိหนีเลย6ญาเลย6อบ้าไอ้เปี่ยวหมดแท้ตะเยนี่หมดลงอ่ะดอลลาร์เว้ยเปียเสียบ้องเหมี่ยวๆซอเนี่ยลีลั้นส่งตรงเองเนี่ยอบ้าแลส่งตัวไปกูจุ๊ดดูแลอะคู่ฉิ่งที่ไอ้ไอ้เอาเปี่ยวไม่ได้ยาเต็มเปียยอมพี่บ่ลุบเปียนเนาะเลยดีเองเนี่ยจองตะยัวลงอ่ะตีนี่တော့ยอมไม่ถั่วปูบ่เปียไม่ปูบ่าเนี่ยเปีย จุกกะดีโลกิษาမျိုးဆိုလှုပ်သွားတနာပါတာဗျจุกကိုညီပါမယ်လာဗျသွားကြစုဟာဘယ်သွားမလို့လဲမောင်တာတွေကဩဒီညီကိုညောက်ကိုจุกเสียอีอู้เมียงสิขอท้ามလို့ပါအေးဒါဆိုတော့ငါမလိုက်တော့ကွာငါเจ้ามาပဲส่งจ้างแค่တော့မယ်မင်းတို့ပဲသွားကြတော့เนาะကဲသွားကြသွားကြသွားကြဟုတ်ကဲ့ဒါမျိုးတွေအများကြီးจုံဘူးတယ်မောင်တာတွေอืมခုမောင်တာတွေမြင်ရတယ်ဆိုတာက သူအစွဲတစ်ခုခုကြောင့်ဖြစ်ဖြစ်ဒါမှမဟုတ်ရင်ကျိန်စာတစ်ခုခုကြောင့်ဖြစ်ဖြစ်ဖြစ်လိမ့်မယ်။ဘာကြောင့်လဲဆိုတော့နာနာဘာဝဆိုတာဒီလိုတနေရာထဲမှာအချိန်အကြာကြီးနေဖို့ဆိုတာကတော့ဟွန်းကျုပ်လည်းစဉ်းစားမိတယ်ဆရာကြီးရဲ့ဒီတရားကြီးရလေအဲ့ဒီအိမ်လေတိုင်ကိုဖတ်ပြီးတော့ခြေထောက်နဲ့ကြမ်းမြင်ကိုစောင့်နေလိုက်တိုင်းမှာအတန်းဆုံးမိလာတာ ดาเน่เมนเปียวเลยอติบัวกะมองตะมาตอสักแค่เลยสุดะเมอะมากะยอฮ่าเสียยี้อะเลยเปียเสียยี้อะเลยไม่ลงไหนเลยกัวอติบัวสุดะตะเกยชื่อเลยกัวงารู้ดิเตียงเนี่ยเตียงอะกูหลุส่งตุ้ยจ่าเลยสุดะเอ้ออติบัวกะเยเซ่มองตาเตยเฮ้โอ้ไอ้แม่หลุๆตะเกยหลุๆนี่ม้าล่ะรอโหบาเปียวหลุเปียวมาเนาะไม่ตีรอบ่าวเสียยี้เอ ตัวอะไอ้จ้องเมียอยู่ผัดไปตีซ้อมไม่หาเลยอืมพี่รอจ้าอ่ะง่าไม่สนใจสักคําใส่แท้ซ้อมนี่บ่ยะตะตะลงอากุตรีหลุดล่ะรอตะเย้บ่าวหยอกตัวเลยพี่รอตีกันนี้มาจ้าย่ะเลยอเม่งสุดะอซวยจ้าไอ้ไอ้เหลไดนี่โหผัดไปรอไอ้หลูนีนี่ย่ะล่ะหลูเปล่าบ่าเลยเสียอีตูไม่จ้ําไม่ลงในนีย่ะแหละเฉยคิดเตียวจ้าสนิทเตียวจ้า นี่เตเสียจีราคาไอ้จ้องเมียโยตะคุตะมาริยาขုံย้องน่ะเว้ยเพียๆก้านโนบารู้เปียวยีชีซีเนี่ยเหมียวน่ะแหละคาติตะมาริยาเสียย้องน่ะเว้ยเพียๆดีจ้องเมียโยอู้สินโนอ่ะไอ้ซอกปู่เวไล่จ๋าดิไอ้หลูเนี่ยอู้สินอ่ะไอ้ซอกแต่คามาไอ้ติยไอ้ผัดท่าได้จ้องเมียโยไอ้เนี่ยอเลไดมาแท่ซอกมี ไอ้นี่หลูปฏิญาณนี่ซะลาတော့ล่ะเสียยี้หม่านน่ะบ่กว่าถ้าสู้ยิงมองตาดิอะกุบาเสร็จลงออกมาเลยสู้ล่ะตีไปล่ะโหจุ๊ดตัวแหละบาลงออกมาไม่ตีหลูเสียยี้สิโหลาไม่ด่าเปียมองตาดิเอ๋นอนผ้าเป้ถ่าได้เม็ดกวินซี้โหกวินเม็ดตู้โหเมียนตัวแหละเม็งโหเมียนเลยอสาตอกจ้วยจินตะบะสู้อยู่ตั้วไปตู้โหจ้วยดีเนี่ยเนี่ยดีจ้วนไหนอ่ะ เตเน่บ้ามาตัดใส่มุสรอเปียวตู้โหดิยะนี่ถั่วตั๋วบ่ม้องถ่อหึขณะนี้ซะเปียวดีอินจาเลวบ่อยู่ตั๋วโอเคเชียร์ซายดาซุยจนเราเลยไล่มาล่ะซายไล่มาบ่
ဒါမင်းတို့အိမ်လေကွာ तू ကနေစရာသွားစရာမရှိလို့ပါလာတာကွာမင်းသူ့ကိုမောင်းထုတ်အောင်ပါဒါသူ့နေရာမဟုတ်ဘူးလေကွာဟုတ်ကဲ့စီဆရာကြီးဖြစ်ပါမလားဗျာဖြစ်တယ်မောင်းတတေပါတယ်မောင်းတတေဘာရင်းမင်းထုခဲ့လဲကွအတိအကျတော့တိခဲ့ရလားတိခဲ့ရပါတယ်တကြီးအဲ့ဒီအိမ်ကြီးရဲ့အလေတိုင်းတက်တယ်မှာရှိရဲ့ကျွန်းတိုင်းမှာတရေတကောင်ကကျင်းစာတင့်ပြီးတော့ကပ်ပါလာတာတဲ့အဲ့ဒီတရေကြီးကိုနှင်းမှုနီးလန်းနေကိုလည်းကြုတ်တိခဲ့ရပါတယ်ဒီညတော့အဲ့ဒီတရေကြီးကိုနှင်းလိုက်ကြတာပေါ့ဗျာအေးဟောရီယာတကားတာတီအကူညီလို့ရင်လည်းဖုံးဖုံးကိုပြောတော့ဘောဘုတ်တက်နိုင်တယ်အကူကြီးဆိုရင်အကူကြီးပေးရမှာပေါ့တင်ပါဗျာတပည့်တော်အဆင်ပြေအောင်လုပ်လိုက်ပါမယ်အဲဖုံဖုံတို့ကတော့အဲ့ဒီကျုံးမင်ဆောင်တရေကြီးကိုလို့ရကျွတ်ရသွားဖို့အတွက်ចောင်းဝနေပြီးတော့မြစ်တာဖို့အမြတန်းလေးတွေပေးဝေပေးပါဗျာဒါများတခါရေဖုံဖုံကိုယ်တိုင်လုပ်ပေးမှာပေါ့သူ့ဘဝကျွတ်ကျွတ်လွတ်လွတ်နဲ့သူသွားလို့ဟာသွားပါသေးကွယ်ဒါဆိုရင်တပည့်တော်တို့ညအတွက်စီစဉ်စရာရှိတာတွေစီစဉ်ရအောင်ခွင့်ပြုပါအောင်ခင်ဗျာကောင်းပါပြီကွယ်ကောင်းပါပြီဟောတာလေးညကျရင်ငါအောက်လိုက်ဖို့လိုသေးလားဟောလို့လားဘောတကြီးရဲ့တကြီးကဒီရောမှာအဓိကပဲလေတကြီးပြောမှာပြီးမှာဩအေးအေးအေးဒါဆိုလဲငါကိုယ်ရဲ့လက်ခဲ့မှာကွာကောင်းတာပေါ့ပါကြမယ်နော到了，朋友。抓不住，待会儿给他讲。英雷克哥，这伢不依不倒听，就表了假意了。对，不倒听，哪趟嘛？他伢也变一百，假意也热闹，他伢得来的这家，假意啊，他伢来啥企业？ကျုံးပင်ကြီးကိုဖတ်ခိုင်းပြီးလက်ထင်ကိုတနက်နဲ့ပြစ်တက်ခဲ့အဲ့လိုပြစ်တက်ပြီးတဲ့အခါဒီကျုံးပင်ကြီးမှာဖတ်ပြီးတော့တရေကြီးအဖြစ်နဲ့တသက်လုံးနေရမယ်လို့ကြားရအမိန့်ပေးခဲ့အဲ့ဒီအမိန့်ကိုခမားကအစွဲဖြစ်ပြီးအဲ့ဒီကျုံးပင်ကြီးမှာတရေကြီးတကောင်ဘဝနဲ့မကျွတ်မလွတ်ပဲအခုထိနေနေရတယ်ဘုတော့ထင်အခုကလွတ်လပ်ရင်ရသွားပြီကျုပ်တို့နိုင်ငံကခစ်တေစနစ်တေလည်းပြောင်းသွားခဲ့
ตะกู้เฉิงที่ไม่จุ่มไม่หลบไปผิดนี่แหละครับเหมียวจุ๊กก็อกูหนีไปจริงครับเหมียวผัดปีตีกันได้จ้วงเหมียนครับคิสนิดติเปียงลาတော့ติ๊กขုတ်ตะมาริยาติ๊กขုတ်ยางหลุไปผิดๆยีเหมียวก้านติ๋นลาหลุไปผิดๆติ๋นลုံอี้บวบยောက်ขึ้นอ่ะไอ้ติ๋นลုံอี้ ဒီအိမ်ပန်းရှင်ဦးစင်ဟာတိုင်ပြင်းနဲ့တစ်ခွဲပြီးတော့ဒီအိမ်ထဲမှာထဲဆောက်တဲ့အခါမှာခမရတရေကြီးဖြစ်နေကပ်ပါလာခဲ့ဘူးတောက်ချင်ကျုပ်တို့နိုင်ငံဟာလွတ်လပ်ရသွားခဲ့ပြီခမရဖတ်ထားတာလေခမရတည်ခဲ့တဲ့ကျိုးမိန်မဟုတ်တော့ဘူးဒီအိမ်ပန်းရှင်ဦးစင်ရဲ့အိမ်လေတိုင်ဖြစ်နေ ခမရဒီဘွားကနေကျွတ်လွတ်သွားကျွတ်ကူညီချင်ခမရကောင်းရမွန်ရသွားဖို့လေရွာဦးเจ้าဆရာတော်ကခမရကိုရည်စူးပြီးတော့ကုတူပြုအမြတမ်းပေးဝေလိမ့်မယ်ခမရတာတို့ခေါ်ပါခမရဒီနေရာနေထွက်သွားဖို့လေဒီရွာရဲ့အာနာရှိဆုံးတကြီးကအမိန့်စာပြန်ပေးလိမ့် ဒီအိမ်ပန်းရှင်ရဲ့တားရီရလေခမရစားဖို့တောက်ဖို့အလူတန်းနေပြုတ်ပေးလိုက်ဒီအိမ်ဒီနေရာဒီတိုင်ကခမရနဲ့လုံးဝမသက်ဆိုင်တော့ခမရသွားလို့ရအောင်သွားလို့ရတယ်ခမရသွားလို့ရအောင်သွားဖို့လေစာရပိုင်ရာတွေကနေကူညီပေးလိုက်ကဲတကြီး ဘုတောက်ထင်မိစာပြန်ပေးလိုက်ပါတယ်ဒီနေ့ကျုပ်ဒီနေ့ကျုပ်ပါကဲရမြဘုတောက်ထင်ဒီရွာရဲ့တောင်းအရှိဆုံးလူကျုပ်တကြီးကခမရကိုအမိစာပြန်ပေးမယ်ဒီနေရာဒီဒေသဒီအင်ဟာဘုတောက်ထင်နဲ့မိတို့အမြပတ်သက်မှုမရှိတော့ပါဒီအိမ်ပန်းရှင်မိသားစုဆန္ဒအရဘုတောက်ထင်ဒီအိမ်ဒီအရက်ဒီဒေသကနေခမရချက်ချင်းထွက်သွားစေချက်ချင်းထွက်သွားပါ ตะยิ้งถอดออกไปดิตั้ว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 ดิต
လို့ခြင်းလည်းပြောဟိုပတ်စံဘယ်လောက်ပေးရမလဲကျုပ်ကပတ်စံလိုခြင်းလို့ဒီလိုကိစ္စတွေလိုက်လုံနေရမဟုတ်ဘူးဗျကျုပ်နဲ့ကျုပ်ဆရာတွေပေါင်းပြီးတော့မကျွတ်မလွတ်တဲ့နာနာဘာဝတွေကိုကျွတ်လွတ်အောင်လိုက်ပြီးကူညီပေးရတာကျုပ်ဝါသနာပါဩအဲ့ဒါတော့အဲ့ဒါပေါ့ကိုတာတေရာကျုပ်ပလက်ထက်တေရာမအောင်မြင်ခဲ့တဲ့ကိစ္စအခုကိုတာတေရဲ့ကျေးဇူးကြောင့်အောင်မြင်ခဲ့ရပြီလေအဲ့တော့ကိုတာတေကိုတော့ကျေးဇူးလေးတော့ဆက်ခွင့်ပြုပါဗျာလို့ပါဗျာမလိုပါဘူးဗျာကျုပ်ကတာတေလေးဗျာဟုတ်ပါတယ်ဗျာဟုတ်ပါတယ်ကဲကျုပ်သွားရမယ်ဟာတက်တီမင်းရလေကွာတိတ်လို့လာပဲမိုးလည်းချုပ်နေပြီပြီးတော့ဟိုရွာဦးကျောင်းကဆရာတော်ကိုလည်းငါတို့အချိုးကျောင်းရှောက်တရအောင်မယ်လေကွာကဲဒီလိုလို့မင်းမနေ့မှမပြန်ငါကိုယ်ရင်လိုက်ပို့ပေးမယ်ဟဲ့လားဟုတ်ပါတယ်ဗျာဟုတ်ပါတယ်နော်ဒါလည်းကောင်းတာပဲတတရဟုတ်ပါပြီဗျာဟုတ်ပါ